တိုက်ကွေးမင်းသားတွေတိုက်ကွေးလူမျိုးတွေကျမဇိုးနဲ့ကြုံတွေ့ရတဲ့အနေအထားတခုအဲ့ချိန်မှာမြတ်စွာဘုရားတတ်တော်80ရှိသွားဒီတရားဟောတဲ့အချိန်မှာတတ်တော်80တောင်ထီမြို့ကောသလဘုရင်ကြီးဟာမြတ်စွာဘုရားနဲ့တက်တူကောသလဘုရင်ကြီးကလည်းတက်တော်80ပဲကောရမဘုရားလည်းတက်80ပဲနော်အဲ့တော့ကောသလမင်းကြီးကတက်80ပြည့်တော့နောက်ဆုံးမှာမြတ်စွာဘုရားတရင်သုံးနဲ့တာဂဝင်းတရဲ့နည်းမြေဖြစ်တဲ့မိဒါလူပဆိုတဲ့ဏိကုံးရွာမြတ်စွာဘုရားရှောင်းနေတယ်အဲ့ရောက်တဲ့အချိန်မှာကောသရမင်းကြီးကဖះဘယ်မှာရှိတုံးလို့ထိလိုက်တော့စုံစမ်းလိုက်တဲ့အခါမိရာလူပရောက်နေဆိုတော့တိတ်မဝေဘူးသူ့နဲ့သူ့မျိုးတော်နဲ့တဲဝေတော့အဲ့ဒီမိရာလူပထိလိုက်သွားလိုက်သွားပြီးစਿੱတိဘောဘာတွေကိုဘေးမှာတတ်ချပြီးတော့သူ့နဲ့အဖော်တယောက်နှစ်ယောက်ပဲခေါ်တယ်ပြီးတော့သူ့ကင်ဆွဲလာတဲ့မင်းမြောက်တစားတွေကိုလည်းပဲသူ့ရဲ့ကိုရနောစစ်ပူကြီးကိုအလုံးပေးထားခဲ့ပြီပေးလိုက်တယ်ဆိုရက်သူတို့နေရဖျားနဲ့တော်တွေ့မယ်သူတို့မလိုက်ခဲ့နဲ့ဆိုရက်တည်းပဲကြောင်းမတက်ပြီဖျားနဲ့တကားစမီပြောတယ်ပြောမယ်ဆိုရင်အဖိုးကြီးနှစ်ယောက်နောက်ဆုံးတွေ့တဲ့သဘောပဲကောသရမင်းကြီးအဲ့မှာအာရပါရကိုတော်လဲ80ရှိပြီတပည့်တော်လဲ80ရှိပြီကိုယ်တော်လဲကောသရတိုင်းသားပဲတပည့်တော်လဲကောသရတိုင်းသားပဲဆိုမြတ်စွာဘုရားကိုမျက်မျက်နိုးနိုးနဲ့တရင်တနည်းကြီးစကားပြောနေတဲ့အချိန်မှာသူမင်းမြောက်တစား၅ပါးလက်ထက်အပ်လိုက်တဲ့ဓိကကာရယနာဆိုတဲ့စတုကြီးကကောသရဘုရင်ကြီးပေါ်မှာအညိုတီးထားတယ်။ဘာကြောင့်ထားတော့ဆိုရင်သူ့ရဲ့ဦးချီးတော်တဲ့ဗန္ဓုလစတုကြီးကိုကောသရဘုရင်ကြီးကအကြောင်းမဲ့အေးယူတပ်ဖြတ်ပြလိုက်တာမချေနှက်ဘူးမချေနှက်လို့ဒီဟာတော့အခွင့်ကောင်းမယ်ဆိုပြီးတော့ကောသရမင်းကြီးရဲ့သားမင်းသားအရှင်မင်းသားဝိတ္တုပါကိုမင်းမြောက်တစား၅ပါးတွေပေးမင်းမြောက်ပြီးတော့ကောသရမင်းကြီးကိုမြင်းတစည်းနဲ့အမျိုးသမီးတယောက်ခြံထားခဲ့ပြီးတော့တတ်ရုပ်ပြီးနေပြီးတော့ပြန်သွားတယ်တိုက်ပြီးပြန်သွားတယ်ကောသရမင်းကြီးတယောက်ထဲခြံပစ်ခဲ့တယ်အနာသိမ့်သွားတော့ပေါ့နော်ထီနှန်းကိုလူယူသွားတယ်အဲ့ဒါလို့ထီနှန်းလူယူသွားတဲ့အခါကောသရမင်းကြီးဟာထွက်လာတော့ဘယ်သူမှမရှိဘူးမြင်းတစည်းနဲ့ပြုစုမဲ့အမျိုးသမီးတယောက်ပဲရှိတယ်ဆိုဘယ်သွားကုန်လဲဆိုအဲ့ကြတော့အနာသိမ့်သွားပြီမရှိတော့ဘူးစစ်တပ်ကြီးပြန်ခေါက်သွားပြီဆိုအဲ့ဒါဆိုရင်သူပြန်တိုက်မယ်ဆိုပြီးတော့ရာဇဂျူသွားပြီအစာတသက်ရဲ့စစ်တပ်နဲ့အကူအညီတောင်းပြီးတော့ပြန်ပြီးတော့အာဏာပြန်ယူမယ်လို့ကြိုးစားသေးတယ်။သို့တော့မြင်းစီပြီးခီးသွားတာပင်မလုံးအားချီတဲ့အခါရာဇဂျိုမျိုးအပြင်မျိုးတကားပိတ်သွားလို့မျိုးပြင်မှာညအိရင်ကနေပြီးနိုင်ရွာဆန်ကတော့ကုန်သွားလိမ့်။ဒါပြီးသွားအိုက်ဆလာနော်။သူ့ရဲ့သားတော်ဖြစ်တဲ့ဝိတ္တုပထိနှံ့ရသွားတယ်အဲ့လိုထိနှံရသွားတာမကြခင်မဲ့သူကရှင်내ကအမုန်းစိတ်တည်းပေါ်လာတယ်။တစ်ချိန်တုန်းကတိုင်ဝေမင်းသားတွေငါ့ကိုစော်ကားခဲ့တယ်။တိုင်ဝေမင်းတွေကသူ့ကိုအဖက်မလုပ်ဘူး။ကောသရမင်းရဲ့သားတော်မှန်တယ်။သို့သောအမေကတိုင်ဝေမင်းတွေရဲ့ကျွန်မကမွေးတာ။ရှုပ်စင်းလှပတဲ့အခါတိုင်ဝေမင်းတွေစီမင်းသမီးတောင်းတဲ့အခါမှာနာဂမုံနာဆိုတဲ့ကျွန်မရဲ့သမီးဖြစ်တဲ့ဝါသဘခတိယာကိုမင်းသမီးဆိုပြီးတော့ပို့လိုက်တာအဖေကတော့မဟာနံမင်းကြီးမဟာနံမင်းရဲ့သမီးအမိဘက်ကတော့ကျွန်မအဲ့ဒါကိုသူတို့လို့ဆိုရင်တော့ဒါမျိုးမစစ်ဘူးပေါ့အဖေမေးမျိုးမစစ်ဘူးဆိုတော့တာဂဝိမင်းကြီးကမျိုးရိုးကိုတိတ်ပြီးတော့ခုံလုံးထားဖြစ်တော့ဝိတ္တုပါလာလေတဲ့အချိန်တုန်းကသူထိုင်သွားတဲ့နေရာကိုဆဲဆိုပြီးတော့နှုတ်ရည်နဲ့ဆေးတဲ့အဲ့ဒါကိုပစ္စည်းမေးချင်တဲ့သူ့ရဲ့တတားတယောက်ကကြားသွားတာဝိတ္တုပါကိုဆဲတဲ့အတန်းကြီးကြားတော့အဲ့မှာသူ့နားရောက်သွား
Chào tạo lưu mà chết nát đá. Tư lê ả nà yá lá yó, tái quý mến nà rì, tái quý mến đu miô rì, không tạm mẹ sâu rì rô, sít đá chí nè tên là. Phật mạp nhá sọ áp yá, nhá sọ áp yá gà, quý rì đu bát đông mẹ nụ tí lô, tái quý mến miô rì yé, nè bê rê gà, ả dì mà gào nè tí bè áo mà nì thay yên á nì vi, sư rì miô rì yé, ả dì hà, ý chán nè hê lô, thì lưu nhá sọ áp yá, sạc gà yê tám bì rô, bió lại rô, tư đáp giang khảo toàn. Tông chê miọc, thị áo, nhá sọ áp yá nè đuôi ra nè, bém giang lệ toàn. Để chê miọc chá rô, nhá sọ áp yá gà, mà chóa rô hú. Bà chào nô sư, tài quý mến nì yê, kàn chê mạ gà, gồng sô mẹ, nì thả miêu yáo. Ở đây gà tư rô lô khe rê kà, mì thê mạ sạch kà bì rô, lưu rê tì áo lô khe rê kà, ế rì kà nhau mô lô. Nhá sọ bà là bí rõ, mà sao nó, ấy chê mà, quý rì rù bà sư rà chì hà, chú chò sư cú, sinh nuê bì, tà quý miu rì, miu biu ông, tà đẹp sát đế, nô sư gà, ấy chê mà xì rì, nó. Ấy đi đâu ngà bí là rè lù rì à, tà khóng yào bí rõ, phà mà bí nét sát đế lù sư rè, tà mây nhau nì lè xì rì bò, nó. Ấy đi mà, quý rì rù bà hà, tà quý miu nì hù, cô lông tạp sát bí, có đó là đại biểu của biển nhà khảm hà thì miếng cán gì khi ngắm miếng cán gì mà sẽ khán chả đấy, ai lúc sẽ khán chả đấy chứ mà nhà mà chỉ chế mua gì và cha bị đó, đôi khi ha miếng cán gì mà ai trả lại sẽ tốt cho, ai con đi đấy chứ mà chỉ chế mua gì và cha lại bị, đâu nhà gì đấy đó là họ sinh lại bị sinh đi yo miền đi yo tuy là sư tỷ bồ tát đi yo alo ha khi ngắm như thế mà cũng nhớ ba tòa đấy nhà gì miền gì mà ở đó thì sống tòa nhà đấy tsunami và mà đi mà na kết mộng đại gì tại từ lâu bỏ nó chỉ đi lo mua bị khó tòa là con nó tu đại chi yo tu yo con nó hoặc thì sống tòa ai là người trong như bị đó, nhớ sợ gì cả, ta mới gặp sư phụ thì địa của họ là phải đấy. Bất phà ni hệ hóa, bất sinh năng tăng. Bảo vệ như thế quên bị rồi, bản này của duy lu, âm ấy ác khen. Bảo vệ như mà sĩ cả, tuyệt đại đệ sĩ này mà thuận này à, duy lu mà bị khen. Anh đi đánh như hóa, cảm ơn được lưu đi ha, cảm ơn ai ở nơi bao mà. Thì xa lúc phê lúc giá lúc tông dòng tông dòng lúc á mê hạ khen đi mà về anh đề con cổ rút đi vật ta tì miếng khỏi ạ bà tòa giá rẻ lúc tì miếng ạ bà hoa gục sông tạ tòa rẻ sông tạ tòa xì rẻ lúc trí tạm vui gặp xếp bởi trí á trí tạ nà rõ khó rạp xếp đá gà rõ phô yi rù đi rùi lì nè thá vi rõ sinh nhé sân xa giá mà xếp đi lưu đáy lưu đáy hà cảm ơn ai ở đây bao mà mấy món đồ đàn này mấy suy anh ấy ăn cái mà bị sốt cái bảo vệ khu à sốt đã đỏ rồi nhà đi cho cháu à khu lu mì mì leo leo này cảm ơn ai ở đây đấy mà niêm yếm bì rồi mình đi về này bảo vệ nhà là để chơi đi mà đủ rồi đi ta mua gì để giàu giàu lâu chả mà phải mấy thôi giàu lâu mà đã lên bảo vệ ta mua giàu mà phải đến luôn. Tadi tada pun.